ຈາກທີ່ເພິ່ນເຮັດຖະໜົນມາພຸ້ນ ພຸ້ນນະ ທີ່ແນມເຫັນສູງໆ. ທາງນີ້ກະທາງຂວມຮ່ອງນ້ຳປຸງ ຂວມມານາລົງໄວ້. ແຕ່ກ່ອນມັນມີທໍ່ຢູ່ ພໍມີທໍ່ລະບາດນີ້ມັນຂາດ ມັນຂາດແລ້ວມັນກໍບໍ່ສາມາດທ່ຽວໄດ້ ກໍເລີຍເອົາທໍ່ອອກໃຫ້ບາດນີ້ ເອົາທໍ່ອອກໃຫ້ນີ້ ໃຫ້ມັນເປັນຕາມທຳມະຊາດ ກໍຄືໃຫ້ມັນສຸມາເອງແນວນີ້. ຖ້າມັນຂາດກໍຂາດທຳມະຊາດ ເຮົາຈັ່ງສາມາດໂຍນຫີນໂຍນຫຍັງໃສ່ໄດ້ ລົດກໍທ່ຽວໄດ້. ແຕ່ຖ້າເກີດວ່າເປັນທໍ່ນີ້ ເຮົາບໍ່ສາມາດຊິກິ້ງທໍ່ໄດ້ ຫຼືກິ້ງຫີນມາໃສ່ທໍ່ໄດ້ ເພາະວ່າໃນຄວາມໜັກຂອງມັນ. ຖ້າເປັນຮ່ອງທີ່ວ່ານ້ຳຜ່ານຊື່ໆນີ້ ມັນກະທ່ຽວໄດ້ຄືຈັ່ງຊີ້ລະ ຍາມຝົນ. ສ່ວນຍາມແລ້ງເຮັດໃຫ້ຄຶດໃໝ່. ໂອ້ ມີໝາກຫອຍນຳ. ໂອ້ ແຕ່ຖືວ່າກໍທ່ຽວໄດ້ກວ່າແຕ່ກີ້ ເພາະວ່າສາມາດຍ່າງຂວມໄດ້. ແຕ່ກີ້ຍ່າງຂວມບໍ່ໄດ້ ແລ້ວຕົກພຽງແອວ ທີ່ເຮົາແນມເຫັນນີ້ ໄປຫາຖຽງລົງໄວ.